निगारी ज़ंस्कार ने सितारा टीम से फाइनल मैच जीत लिया। वॉलीबॉल टूर्नामेंट के आखिरी दिन एसडीएम ज़ंस्कार सोनम डोरजे मेहमान खुसूसी के तौर पर मौजूद थे और इस मौके पर तमाम मेहमानों और खिलाड़ियों के लिए रिफ्रेशमेंट का भी इंतजाम किया गया था। टूर्नामेंट में कुमक गांव ज़ंस्कार की खवातीन के मुख्तलिफ स्टॉल्स भी देखे गए। ད་ཡིན་ན་ཡ་ལེ་ཡི་ང་ཏང་ཝོ་ལི་བོལ་ཞུ་ན་ང་ཏང་ལག་སྤོ་ལོ་ཞུ་མཁན་པོ་དེ་ནས་དེ་རིང་སང་མ་ནི་ལོ་མང་པོ་ཞིག་ན་སྔན་ལ་ང་ཏང་ཟངས་དཀར་ནང་ལ་ཨམ་ཏོར་པར་མ་ནི་ཡུལ་གངས་ལྗོངས་ན་སེ་རུག་པའི་ང་ཞི་ཀུ་མིག་ལ་མ་ནི་སྔན་ལ་དེ་ནས་ང་ཞི་ཨ་བ་ལེ་ཊའིམ་ལའང་སེ་རུག་པིན། དེ་ནས་དེ་ན་ཚོ་སེ་དེ་ནས་ཚང་མ་ཡུལ་གངས་ལྗོངས་ལ་སེན་ཡོང་འདུག། དེ་ནས་ཤོད་པ་སང་ཡིན་ན་བུད་ཀ་ནས་ལོ་ཁ་ཅིག་ན་ཡུལ་ང་ཏང་ཤལ་ཆ་མཁན་གྱི་ཏོག་ཞིག་མཐོང་། དེ་ནས་དེའོ་ཅི་ཡུམ་ཚན་པོ་ཅི་འདུག་ལྟ་སོང་ང་ཏང་། དེ་ནས་ང་ཏང་དར་སེས་མ་མང་པོ་ཞིག་ཡུལ་མ་ནི་མང་པོ་ཞིག་ན་དར་སེས་ཡོང་། དེ་ནས་དེ་ཆོ་ག་སོང་སྟེ་དེ་ནས་ཡི་ཤལ་ཆ་མཁན་མཐོང་། དེ་ནས་འདན་འཇག་ང་ཞ་ད་ང་ཞི་སོ་སའི་ཊི་མེམ་བར་ལྷན་རྒྱས་ཚང་མ་ང་ཏང་ཡང་ཡི་སྤོ་ལོ་བོ་ང་ཏང་སེན་ཞུས་ཏེ་ང་ཞི་མགོ་རོན་འོ་རོན་ཚང་མ་ས་ཕའི་ཅོན་ཅིག་དང་དེ་ཟུག་དེ་ནས་ཁྲོས་ཕིང་ཅིག་ན་དེ་ནས་ང་ཏང་ཡི་ང་ཞི་ཚོགས་པ་ཞུས་ཏེ། དེ་ནས་ང་ཞི་ཊུར་ན་མེན་ཊ་ཨོར་ག་ནའིཛ་ཅོན་ཞུ་བིན་ཀའོ་ང་ཏང་ཡི་སལ་བོ་ཙམ་ཉན་ང་ཏང་རྐྱེན་ལ་རྐྱེན་ལ་ཡ་ནི་ཡར་རྒྱས་ཐོག་ལ་ཁྱེར་ཤེས་སོན་ཞུ་ཅོས་པིན་ཀ་ས། དེ་ནས་ད་ལོ་དང་དེ་ནས་གོ་མ་དང་དེ་ནས་ཟངས་དཀར་ནང་ལ་དེ་ནས་ཟུག་དགུན་དུས་སི་ནང་ལ་དེ་ནས་ཝོ་ལི་བོལ་ཊུར་ན་མེན་ཊ་ཉིས་ཅིག་ཚོགས་པའི་དེ་ནས་འགོ་འཛུགས་མཛད་དེ་ནས་དེ་ནས་དེའི་ནང་ལ་དེ་ནས་ཉིས་ཞག་དག་ས་ཊིམ་བརྒྱད་ཙམ་ཞིག་དེ་ནས་ན་ཁག་ལེན་དུ་ནོག། དེ་ནས་ཡི་དུས་དེ་ནས་ཉིས་ཞག་ཙམ་ཞིག་ཊིམ་ཡོད་མཁན་ཚང་མས་དེ་ནས་ཡི་ནང་ལ་ཁོང་པའི་ཀ་ཟུག་རེ་སྤོན་སི། ད་ཡིན་ན་ངའི་ཊིམ་ངན་ལ་10་ཙམ་ཞིག་ཡོང་སྟེ་སི་ཚོགས་ཡོད་པིན་མ་ནི། དེ་ནས་ཤོད་པ་སང་ཉེ་དུབ་རང་ང་ཏང་ཡི་ཁ་བ་མང་པོ་བབས་ཏེ་ཅོས་ཏེ་ང་ཏང་ལམ་མེ་དཀའ་ངལ་པོ་མ་ཆེན་མོ་ཡོང་སྟེ་ཤོད་པ་སང་ང་ཏང་སོ་གྲངས་ཀ་ཀྲོག་ཏ་ནས་ང་ཞི་ཁོང་པ་ཨིན་ཝའིཊ་ཅོས་ཏེ་ཡོད་པིན། དེ་ཡིན་ནའང་སང་ཁོང་གུན་ཡི་ཀ་ང་ཏང་པར་ཊི་སི་པེཊ་ཅོ་མ་ཉན་ཅེས་ཟེར་ནས་ང་ཏང་ཡི་ལམ་མེ་ཅོས་ཏེ་ཅེས་ཟེར་ནས་ཁོང་ནས་རོཌ་པོ་མ་དཀའ་ངལ་ཅིག་འདུག་མེན་ང་ཏང་། ཡིན་ན་ཟུག་ག་དེ་ནས་ད་ཙམ་ཅིག་དག་ས་ཡི་ཀ་ཊིམ་ཤོད་མཁན་ཚང་མས་ཟེན་པ་ལ་ཨ་ནི་ཨོར་ཌར་པོ་མེན་ཊེན་ཅོན་ཅིག་དང་དེ་ནས་ཊིམ་ཡུ་ནའི་ཊི་དང་ཁོང་ཌི་སི་པི་ལིན་ཀ་ཟུག་ཅིག་ཡོང་དགོས་ཤེན་དེ་གུན་ནི་མ་ཆ་ཚང་འདུག་མ་ནི་ཟེན་པའི་མ་རྒྱ་ལ་ང་ཞ་སཔོར་ཊ་ཅོས་མ་ནས་གྲལ་སྒྲིག་ཡིད་ཆེན་པོ་དང་མཉམ་པོ་སོང་མཁན་ཙོགས་ཤིག་དེ་རིང་ང་ཞ་ཕའི་ནལ་པོ་ཉེ་ཞ་གཟིགས་སེ་ནོག་ཟེན་པ་མ་གོ་ཆོད་ལིས་ཀ་ས། ཀ་ལེ་དེ་རིང་དག་ས་དེ་རིང་ཉེ་ཞི་དེ་ནས་ཕའི་ནལ་རེ་བཞག་ལ་དེ་ནས་མགྲོན་པོ་རྩ་ཆེན་ཚུ་ལ་ཉེ་ཞི་དེ་ནས་ཟངས་དཀར་ཨེ་ཇེན་པ་སོ་ནམ་རྡོ་རྗེ་ཉེ་རིང་ཉེ་ཞི་ཀ་དེ་ནས་ཞུས་ཏེ་དེ་ནས་ང་ཏི་ཟངས་དཀར་ཨེཌ་མི་ནིས་ཊྲེ་ཤན་ཕྱོགས་ནས་དེ་ནས་ཉེ་ཞ་རོགས་རམ་འདྲ་ག་ཟུག་ཤིག། ད་ཕི་ལ་ཧལ་ང་ཏང་ཡིན་ན་ང་ཞི་འདི་འཇག་ག་ནོམ་ཏ་རིག་ག་ང་དེ་ནས་ཨེ་ཇེན་སྐུ་མདུན་ས་མཇལ་པིན། ཡིན་ནའང་སང་དེ་བཞག་སྟེ་དེ་ནས་ཨེ་ཇེན་སྐུ་མདུན་ང་ཏང་པིག་ཅར་ཡང་ཁོང་ནི་བི་ཇི་ལི་དཀའ་ངལ་ཅིག་བྱུང་སྟེ་སྐྱོད་དེ་མེད་ཅེས་པའི་ཆེད་དེ་དེ་ནས་ང་དེ་སྟིང་ནས་མ་སླེབས། དེ་སྟིང་ནས་དེ་ནས་ང་ཞི་ཡུལ་ལ་པར་མི་ཤན་རྒྱ་ཟུག་ཅོ་ཅེས་སི་གོ་ཤིས་ཅོས་པིན། ཡིན་ནའང་སང་དེ་ནས་ཡང་ཁ་བཏང་སྟེ་དེ་སྟིང་ནས་ང་ཡང་མ་ཐར་བ་དེའུ་ཏིག་ཞིག་དེ་པར་བོ་འགེབས་ཅིག་ལུས། དེ་ནས་ཡིན་ནའང་སང་ང་ཡང་ཕོན་ནས་ཐུག་པ་ཙམ་ཉན་ང་མ་ཁྱེད་རང་ཧྲུལ་ན་འགྲིག་ཞུ་མཁན་ཅིག་ཁོང་ཕྱོགས་ནས་ང་ཡང་དེ་ནས་དེ་ཝར་བལ་ལི་ཨོར་ཌར་བོ་ཡོངས་པ་དེ་ནས་ང་ཞི་དེ་ན་ཁ་ནས་ཡི་ང་ཏང་ཊུར་ན་མེན་ཊ་བོ་ཧྲུལ་དེ་ཡིན། དེ་རིང་ཡང་བསྐྱར་དེ་ནས་ང་ཞི་ཞུ་བ་ནང་བཞིན་ཁོང་གུན་ནི་ཀ་ཕེབས་ས་མཛད་ཅེས་པོ་ང་ཞི་ཕི་མ་ཅིག་ག་ཁོང་སཔོར་ཊ་ཡིན།